ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስየትና፣ ዮም 19 ዩንዮ ሰነት 2020 ጅምዐት ቱ፣ ከና ዮም ክርን ሰእዮብ እግል ነንብት አኽባር እግል እቅረብ እግልኩም። ሕኩመት ኤረትርያ ምስምሰ እንትሻር ኮሮና ቫይረስ ምን እትሓድ አውሮፓ ረስሚ ሰዳይት ክም ጠልበት፣ እግል ኦሮት ምን መስኡሊን ስያሰት ኻርጀት ናይለ እትሓድ ሉዘር ጃሽክ እንዴ አሸረት፣ ወካለት አክባር ኢዩ አብዘርቨር ሐበረት እት ልብል ሬድዮ ኤሪና ሻርሕ ሀላ። ለወካለት አክባር ክመ ሐበረቱ፣ እትሓድ አውሮፓ እት አስመራ ምን መክተቡ ፋቴሕ ወሐር፣ ዲብ እለን ለሐልፈየ 25 ሰነት ሕኩመት ኤረትርያ ረስሚ ሰዳይት ጣልበት ምኑ ክም ኢኮን፣ ወእሊ ጠለብ እሊ ናይ ሰልፍ ክምቱ ተአመረ። እትሓድ አውሮፓ ላኪን፣ እተ ሐልፈየ ሰኖታት እግል ሕኩመት ኤረትርያ አምኣት ሚልዮናት ለልትዋገም ሰዳይት ዐማር ወደ ክመ ጸንሐ ወሳይቅ ናይለ እትሓድ ለሐብር። ኤረትርያ ምስል አቶብያ ሰላም ወዴኮ ምን ቴለት ወሐር፣ ምን ሚናት ኤረትርያ እስክ አቶብያ ለተአቴ ገበይ እግል ትሸቄ፣ እትሓድ አውሮፓ ሐድ 20 ሚልዮን ዩሮ ለወደየ ሰዳይት፣ ምን አንፋር በርለማን ወአንፋር መትጻገት ሕቁቅ ልእንሳን መዓረደት ሱድፍታ ክም ዐለት ለልትፈቀድ ቱ። እትሓድ አውሮፓ፣ እግል ሕኩመት ኤረትርያ እብ ኪደት ሕቁቅ ልእንሳን እት ለአትዐግባ፣ እብለ ህዬ ሰዳይት ዐማር እት ወዴ እላ ጻንሕ ቱ። ሕኩመት ኤረትርያ፣ እት ቅድየት ሕቁቅ ልእንሳን ምስል እትሓድ አውሮፓ ኢመፋሀመት ሰበት ጸንሐት እላ፣ ለእግል ሕኩመት ቅሩር ለዐላ 30 ሚልዮን ዩሮ እስክ ሱዳን እግል ልትለአክ ክም ቀረረ፣ ዎሮት ምን መስኡሊን መፈወድየት ናይላ እትሓድ እት ሽኡን ሰዳይት ዐማር ሐበረ። እትሊ ወቅት እሊ፣ እንትሻር ኮሮና ቫይረስ እት አፍሪቅያ እጅሩያ ለሀላ መደረት እቅትሳድ ወእንሳንየት፣ እትሓድ አውሮፓ እግል ድወል ቀር አፍሪቅያ አምኣት ሚልዮናት ዶላራት ለሀይብ እት ህላ፣ እግል ኤረትርያ ወሱዳን በነን እንዴ ፈንተየን ምና ህያብ እትሩፈን ሀላ። ዝያድ ኩሉ አቶብያ፣ ምስል እንትሻር ኮሮና ቫይረስ እበ ልትጻበጥ ዝያድ ሰር ቢልዮን ዶላር ሰዳይት ራክበት ህሌት። ሕኩመት ኤረትርያ፣ እብ ምስምሰ ኮሮና ቫይረስ ምን እትሓድ አውሮፓ ሰዳይት ጥልበታ፣ ምስል ለእትሓድ ዕላቀታ እግል ትአስኔ ምን ሐዜት ቱ እት ልብል ተቃሪር ኢዩ አብዘርቨር ሻርሕ ሀላ። ሐይሳም መተንስየትና፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ረውየት አወራ እብ ሐበን ሸንኬና ወልትሐተካፈላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለሰምዖ፣ ሐርብ ውካላት እብ ሰበብ ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሓይስናት ምን ለትፈናተ ዔማታት ለአዳለዩ ፍንቱይ መውዱዕ፣ ወዲበ ሐልፈት ሳምን አወላይ ክፋሉ ለቀደምነ እግልኩም፣ ዮም ካልኣይ ወንደንጎበ ክፋል እግል ንቀድም እግልኩም ቱ። ካልኣይ መውዱዕና፣ አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትርኤ ለሀላ ክላፍ ኤረትርዪን፣ እት ስያደት ወጠን ለሰብቦ መደረት ሐንቴ ለትብል አርእስ፣ ምስል እስታዝ ዐብዱረሕማን ሰይድ ለወዴናሀ መቃበለት እግል ዮም ሳልሳይ ክፋል። መታብዐትኩም ወመሻረከትኩም ዲብ እንስኤ፣ እበ አወላይ መውዱዕና እግል ነአንብት። መርሐበ ብኩም ሓይሳም መተንስየት ክርን ሰእዮብ። ሐርብ ውካለት እብ ሰበት ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሓይስናት ምን ለትፈናተ ዔማታት፣ ዊኪፔድያ፣ ናይል ፖለቲክስ፣ አልጀዚረ እንግሊሽ ፕሮግራም፣ አሻም ቲቪ፣ ኢትዮጵያን ቻነል፣ ሂስቶሪ ፖለቲክስ ኦፍ ናይል፣ 1966-1990 ለአዳለዩ ፍንቱይ መውዱዕ እተ ሐልፈት ሰምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ዮም 28 ማዮ ሰነት 2013፣ 22ይት ሰነት ኢህወደግ አዲስ አበባ ለአተው እተ መናሰበት ዐለት። እግል ሰልፍ ዶል ምን ነሀር ኒል አስክ ከዛን ማይ ለሸክፈው አው ለአተአታመ ሰበት ዐለት፣ እት ተእሪክ ኢትዮጵያ ናይ በነ ከጥወት ለነሰአት እተ እንዴ ገብአት ትሰጀለት ህሌት፣ እት ምስር ሐዳስ መርሐለት ትከለቀት። እለ ሐዲስ ናይ ሰደን ነሀዳ፣ ምስለ ዲብ ምስር ለሳደፈ ሰውረት ድድ ሑስኒ ሙባረክ ወዲብ ሕኩመት መሐመድ ሙርሲ ለገብአ እንቅላብ፣ ወእስክ እሊ አሕዳስ እሊ ለተለ ወቅት፣ ምስር እብ እቅትሳድ፣ አምን ወዲፕሎማስየት እግል ልትርኤ ወጅብ። እት ኢትዮጵያ ትትርኤ ለህሌት ሓለትመ፣ እግል ሕኩመት ኢትዮጵያ እት ደቅብ ለተህይብ ኢኮን። እሊ ለዝያድ 4 ቢልዮን ዶላር ለከልፍ መሽሮዕ፣ ኩለን ናይ እዲነ መሻሬዕ ማልየት፣ ሰደይት አው ሰልፍየት እግል ለሀበ ዲቡ ቃድራት ይህለያ። 10 ምን ምእት ምን ዓም እተይ ዳክሊ ናይላ ደውለት ህዬ ለአስተህልክ ሀላ። እትሊ ወቅት ህዬ ክዙን አርዛቅ ቀበት ዐድ ናይላ ደውለት እንዴ ለሀጎጌ ምጽአቱ፣ እብሊ ዲብ እዲነ እንትሹር ለሀለ ሕማም ኮቪድ 19 እቅትሳድ ወእስትስማር ተእሲር እግል ልሰብብ እቱ ቀድር ወእት ሸዐብ ኢትዮጵያ ትትርኤ ለህሌት ዐደም ገናዐት ገሌ ምነ አቶብያ ዲብ ብነእ ሰደን ነሀዳ እግል ኢትትዐወት መታክል ለጋብእ ቱ። እብ ብዕደት ጀህት ላኪን፣ ቻይና ዝያድ ኦሮት ቢልዮን ናይ መዕዳት ክም መሻቀይ ከርሀበት ወሰዳይት ማል እግል ትውዴ ሰበት ቱ፣ እግል ሕኩመት ኢትዮጵያ ዐባይ ሰደይት ተ። እብ አሳስ ሸርሕ ወመክሐደ ኢትዮጵያ፣ ብናእ ሰደን ነሀዳ ወቅወት ከርሀበት ምን ነሀር ኒል ማይ እንዴ ነስአ ለበልሱ ሰበት ቱ፣ ለበደ አው ለነቅስ ማይ ምን ነሀር ኒል አለቡ ለልብል ቱ። ሰበት እሊ፣ እለ እብ ሰበት ብናእ ሰደን ነሀዳ እት ፍንጌ ኢትዮጵያ ወምስር ቃንጸት ለህሌት ቅድየት፣ ምን ናይ ማይ ወኬን ሲያሰት ታመ ለልብሎ ጀሃት ህለው። ምስር እግል ነሀር ኒል ክም ሐዮተ ወሞተ ትርእዩ። እም አማን ህዬ እብ ሰበብ ወዲቅ እስትራትጅየት ናይለ ትፈናተየ ሕኩማት ምስር፣ ለደውለት ስታት ደማነት ናብራ ወተጠውር እግል ተአክድ ኢቀድረት። ሀለዮት ምስር ህዬ ምስል ሀለዮት ነሀር ኒል ለልትጻበጥ ሌጣ ቱ። ክልኢተን ድወል፣ ኢትዮጵያ ወምስር፣ ምስል ነሀር ኒል ለልትጻበጥ ስታተን ክል ሐቴ ከናይ ረሐ በርናምጅ ጻብጠት ህሌት። እት ክእነ መስል አከይ መቅርሕ፣ ክልኢተን ድወል ለትፈናተ አግቡይ ቀዋኒን ወዲፕሎማስየት ልተብዐ ክም ህለያ ለትፈናተው ተቃሪር ለሐብሮ። እም አማን ህዬ፣ እለ ቀድየት እለ እንዴ ትብል ዐለት፣ እብ እትፋቅየት ቃኑን ወዲብሎማስየት ክም ተአከትም ሸክ አለቡ። እትለ ቀድየት እላ፣ ተረት ዐባይ ለቦም ስያስይን ወአሕዛብ እንዴ ኢገብኦ፣ ሰብ መቅደረት ማይ ወድዋር ቶም። ብናእ ሰድ አነሀዳ ናይ ኒል ወተእሲሩ እግል መሰል፣ እት ወርሕ ኦክቶበር ሰነት 2014፣ እድንያይ ማይ ወቀዋኒኑ እብ ሰዳይት ሐቴ ምን ጃምዓት አሜሪካ እተ ገብአ እጅትማዕ፣ እግል ኩሉ ሽዑብ ሱዳን፣ ምስር ወአቶብያ ለነፌዕ ናይ ተክኒክ ሰዳይት ይማም ቅሩባም ዐለው። ሱዳን፣ እብሊ ጀረ ለሀለ አሕዳስ ዝያድ ኩሉ መንፈዐት በ። ሱዳን፣ እብ አሳስ እትፋቅየት ሰነት 1929 ወ1959፣ ምን ነሀር ኒል ማይ እንዴ አሽከፈት እት መጃል ሐርስ እግል ተአውዕሉ ለልትሰመሕ እላቱ። አቶብየ ህዬ፣ አዜ እግል ኖሰ እንዴ ትቤ ትከርዑ ለህሌት ማይ እት ሕዱድ ሱዳን ሰበት ቱ፣ ሱዳን ክማ እት ምስር ብኑይ ለሀላ ከዛን አስዋን፣ እት አርድ ለልአተ ከዛን እግል ትሽቄ ህሌት እለ። እብሊ ህዬ፣ እት መጃል ሐርስ ለተአውዕሉ ዝያድ ርዝቅ ማይ ትረክብ ህሌት በህለት ቱ። እምበል እሊመ፣ እሊ ልትበህል ለሀላ ሰድ አነሀዳ፣ ምን ሕዱድ ሱዳን 15 ኪሎ ሜትር ሌጠ ራይም ሰበት ሀላ፣ ሱዳን ምን ኢትዮጵያ እብ ዐውል ምናስብ ምን እሊ ልትበነ ለሀላ ከዛን ከርሀበት እግል ትርከብ ቱ። ኤረትርያ ከስራኒት ተ። ሕኩመት ኤረትርያ እትሊ ሐዲስ ተጠውራት ለሀላ እላ መዋቅፍ ሳብት ለኢገብአ፣ እት ሕድ ለኢበይእ ወዋድሐት ለኢገብአት ስያሰት እንዴ ትተበዕ ጸንሐት ተ። ኢሰያስ አፈወርቂ እት ኦሮት ሸርሑ፣ ቀደም እለ አዜ ሰላም ልቡለ ለህለው እብ ነሀር ኒል እንዴ ልትሃጌ ክእነ ቤላ። እትፋቅያት እስትዕማር ዓድል ኢኮን። ምስል ኢትዮጵያ ለሀለ እግልና መሻክል ሕዱድ እንዴ አዘምነ ምኑ፣ እት መሰአለት ነሀር ኒል ኢትዮጵያ ሰኒ ህሌት እት ልብል ሻርሕ ቱ። እለ ህግየ እለ እግል ኤረትርያ እት መደረት ለትከርያ ተ። መሰአለት ሕዱድ ኤረትርያ ወኢትዮጵያ እብ ቃኑን ለአክተመት ምንማተ፣ እት ቅድየት ሕዱድ ኤረትርያ ወኢትዮጵያ እብ አሳስ እትፋቅያት እስትዕማር ሰነት 1900፣ ሰነት 1902 ወሰነት 1908 እግል ልትረሰም ህሌት እሉ። እብሊ ህዬ፣ ሕኩመት ኤረትርያ እብለ ገብአት ትግበእ እትፋቅየት እስትዕማር እግል ትንከር አለበ። እግልሚ፣ ኩሉ ለሕዱድ እብ እትፋቅየት እስትዕማር ለትረሰመ ሰበት ቱ። ካልኣይ ኸጠእ ናይ ሕኩመት ኤረትርያ፣ እብ ሰበብ ናይ ዶሉ መሻክል ምስለ ገብአ ልግበእ ወቅት፣ ረአያ እግል ትቀይር ለትቀድር ምስር ምስለ ሕዱድ ለአለቡ እትፋቅያት ዋድየት ህሌት። ሕኩመት ኤረትርያ፣ ለፍንጌ ምስር ወአቶብያ ክሉቅ ለሀለ አከይ መቅሬሕ እብ ኦሮት ሲንያርዮ በህለት፣ እብ ሐርብ እግል ልትከለስ ቱ ለልብል ወግም ሀለ እላ። ለቅድየት እብ ገበይ ቃኑንየት ወዲፕሎማስየት ሕሉል ሐቆ ረክበት ኤረትርያ እግል ትክሰር ክምቱ ሸክ አለቡ። ኤረትርያ እት ነሀር ኒል ለባቶ ተረት ማይ ምን 4.4 ምን ምእት ሰበት ኢዘይድ፣ ምስላ 80 ምን ምእት ናይላ ማይ ለናብዕ ምነ አቶብያ፣ ወላ 67 ምን ምእት ናይላ ወሓይዝ ለትትናፈዕ ምስር ዶል ልትመጣወር ናይ ኤረትርያ ሴመ ኢኮን። እት ደንጎበ፣ እት 63 እጅትማዕ ዓም መነዘመት ምጅልስ ቅራን ለፈግረ እብ A ፋስል RES ፋስል 63 ፋስል 124 ለልትአመር ቀራር፣ ድወል እት ፍንጌሀን ለሀላ ወሓይዝ መዐደይ ሕዱድ፣ እብ ናይ ክልኢተን ወመንጠቀት ህድግ ወልቅአት እግል አትመቃርሓሁ ለልብል ቀራር ሐቆለ ፈግረ፣ ለበዝሐ ቅደይ ማይ እብ ገበይ ዲፕሎማስየት እንዴ ልትጸበጥ ልትረአ ሀለ። እትሊ ወቅት እት ቱርክያ፣ እት አንሃር ጢግሪስ ወአፍራጢስ ለትበነ ወሰነት 2017 ለታመ፣ እብ ኢስሉ ለልትአመር ከዛን ሱርያ ወዕራቅ ለተበዐያሀ ገበይ ሐተ መሰል ናይ እሊ ለትበሀላ ተ። ሓለት ስያሰት ምስር ወአቶብያ ላኪን ሰኒ ይህሌት። እት ፍንጌ እት ሐርብ እግል ለአብጽሐን ለቀድር ወግም ዛይድ ሰበት ቱ፣ መንጠቀት ቀር አፍሪቅያ እት መከለሲ ለአለቡ ሐርብ እግል ኢትትሸመም ትትፈረህ ህሌት። ሓይሳም መተንስየት ክርን ሰእዮብ። ሐርብ ውካላት እብ ሰበብ ነሀር ኒል እት ኤረትርያ ሚ እግል ልሰብብ ቀድር እት ሐንቴ ለትብል አርእስ፣ ሓይስናት ምን ለትፈናተ ዔማት ዊኪፔድያ፣ ናይል ፖለቲክስ፣ አልጀዚረ እንግሊሽ ፕሮግራም፣ አሻም ቲቪ፣ ኢትዮጵያን ቻነል፣ ሂስትሪ ፖለቲክስ ኦፍ ናይል፣ 1966 እስክ 1990 ለአዳለዩ ፍንቱይ መውዱዕ፣ ካልኣይ ወደንጎበ ክፋል ዲብለ ታምም ሀላ። መታብዐትኩም ነሐምድ። መርሐባ ብኩም ሓይሳም መተንሴት ክርን ሰእዮብ። አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ወዲብ ሶሻል ሜድያ ልትርኤ ለሀላ ክላፍ ኤረትርዪን፣ እት ስያደት ወጠን ለሰብበ መደረት ሐንቴ ለትብል አርእስ፣ መለሀይነ ዓድል ሳልሕ ምስል እስታዝ ዐብዱረሕማን ሰይድ ለወደየ መቃበለት እግል ዮም ሳልሳይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ሰሒሕ፣ ተማም ኡስታዝ ዐብዱረሕማን። ሚ መስለከ አዜ፣ ጠብዐን እለ ለሸርሕ ለከናቱ ሸርሕ ዋፊ ቱ፣ ከልፍየት ናይለ ሐረከት ምነ አስተብዴከ ወአኪረን መሽሩዕ ሙሽተረክ እንዴ ወዴነ ለዐድ እንቃዘ። ላኪን ቀደም ሕነ ዛት ለዐድ እንቃዝ እንዴ እንወዴ እግል ለሓይት ሸዐብነ እግል ነትአምሩ ምን፣ ያኒ ምን ለሐስር ክምሰል ሀለ። ፈጠብዐን እለ ሐረከት ናይ አጋዝያን ወላ ሐረከት ናይ ትግራይ ትግርኛ ወሌታት ጠብዐን እንተ ተሃጌከ ዲቡ ለቪድዮታት ለእግሉ ሰጀለው ከም ተስፋጽዮን ወማ አድራከ ማ ተስፋጽዮን ወሌታት ሸዐብ እግሉ ሀደደው ሸዐብ ሙስሊሚን ናይ ኤሪትርያ ዲብ ካምፕ እግል ነአቴኩም ቱ ማ አድራከ ወአብዛሕኩም ምን ገብእ ከማን ቃታል ሀለ ውለ ለልትበህል እሊ ኩሉ ጠብዐን መወሰቅ ቱ ለሀለ ወእሙር ቱ ለሀለ ወሐተ ዛት ለሸዐብነ ቃፍል ምኑ ህለ ሐበት ይምክን ምስል ኢንተርኔት ትበሀል ወለ ምስል ያኒ መዋቅዕ ተዋሱል ሐተ እትሳላት አለቡኒ። አልአን እብለ ሰዓት ለንሕና ነአስእሉ ለነ እግል ሸዐብና፣ ያኒ መህማ ካን ፍክረታ ወተም ለፍክረት እላ ይምክን አዳም ለነስአ ለፍክረት እላ ሰብ ሰዳዲ ልግባእ ሰብ ይምክን እግል ነፉዘ ለልሐዙ ሀለው፣ ዳክል ሕኩመት ኤሪትርያ ከማን ሀለው፣ እግል ነፉዘ ይምክን እለ አፍካር እሊ ለሀለ፣ ይምክን አዝመት ሀውየ ለቦም፣ ክመ ዛክረ ለዐልከ እለ አፍካር እለ እግል ነፉዘ ለሀለው፣ ያኒ ይምክን ለሀለው። ሸዐብነ እግል ኢለአቅፈል፣ ያኒ እንክፎ እግል ዋጅሁ ቀድር ዲብ ኤሪትርያ ለለ ካሰተን ቢ ፈግራ ወኬን ቃፍል ለሀለ፣ ክን አሽያእ ለልሐስር ሀለ፣ ወትደገግ እግል ኒበሉ እንክፎ እግል ዋጅሁ ቀድር፣ ያኒ እለ ነሲሐትከ ይምክን እግል ተሀቦም ባከ፣ ያኒ ትትሐለ። አሀም ሸይ ንሕነ ሸዐብነ አወለን ሕድ እዴ እግል ልጽበጥ ብዲቡ፣ ወአይ ዋሕድ እብ ዲን፣ እብ እቅሊም፣ አውራጃ ማዕነቱ፣ ወእብ ቀቢለት እግል ፍትነት እግል ሊዴ ለሓውል እግል ልርፈዱ ብዲቡ። ለአኑ ሐተ ዲብ ዲን ናይ እስላም ልብለከ፣ አልፍትነቱ አሸደ ምን አልቀትል። ያኒ ለፍትነት አሸደ ምን አልቀትል ተ፣ ምን ቅትለት ተአኬ ልብለከ ያኒ። ለአኑ ፍትነት አቴት ምን ገብእ ክምሰል እሳት ዲብ ጋበት ቱ ያኒ። ሸራረት ናይ እሳት እሊ ዲብ አውስትራልያ ወለ ካሊፎርንያ ንርእዩ ክምሰልሁ ቱ ያኒ ነድድ፣ ኩሉ ለዐድ ነድድ ወኩሉ ቱ ለከስር፣ ሐት ነፈር ኢከስብኒ። ፈብታሊ አይ መሽሩዕ ናይ ፍትነት ወጊብ ያኒ እግል ልርፈዱ ብዲቡ። መብድእየን አይ መሽሩዕ እስላም ክስታን፣ ሐማሴን አውራጃ ወላ ከለጉዛይ ወላ ሰራየ ወላ መታሕት ወላ ከበሰ ወላ ደንካልያ፣ አይ ዋሕድ የእቲ ብልፍተን ናይ በይን እሊ ሸዐብነ ለወደ እሊ እግል ልትረፈድ ብዲቡ። ዔብ እግል ልትበህል ብዲቡ፣ ያዕ እግል ልትበህል ብዲቡ፣ አዳም እግል ለንሳዕ እግሉ የአለቡኑ፣ ብዛት ለሸባብ ለነኣይሽ። ካልአይት የኒ አልመሽሩዕ ህቶም አሕያነን መሰለን እለ ክልመት አጋዝያን ምን ትርእየ፣ እለ ዐለ ፍክረ ሱእ እስትክዳም ለአስተክዱመ ዐለው። ለአኑ እግልሚ ምን ትብለኒ፣ አጋዝያን ለልትበህሎ ዐለ ፍክረ ህቶም አክተር ናስ እሎም ለትግራይት ለንትሃጋነው እንታቱ። ያኒ መዕናሀ ለትግራይትነ ምን ግእዝ ህታተ ለትቀርበ፣ ያኒ ለትግርኛ ወለ አምሐርኛ ዛቱ እግል ግእዝ ምን ትግራይት ኢቀሩባኒ አመርከ። ወሐር አጋዝያን ለዶል ልትበህል የኒ ታሪክየን አስለን ምን የመን ለአስተብዴ ወእብሊ ከረ ጄዛን፣ ጄዛን ዛተ ለስሜት ናይ ጄዛን ዲብ ስዑድየ ለህሌት ሚናእ ዲብ ጀኑብ አልበሕር አልአሕመር ናይ ስዑድየ ለሀላ፣ እሊ ጃዛን ልቡለ አሕያነን ምኑ ማጽኢቱ አስለን ለህግየ ለክልመት ዛተ ምስለ ሙርተብጠት ተ ያኒ። ፈብታሊ እሊ ናይ መጅሙዐት ሐቴ ኢኮን ወናይ ክልኤ ኢኮን። ታሪክየን ምን ገብእ ለአጋዝያን ንሕናቱ። ያኒ ለታሪክ ናይ አጋዝያን ምን ልብሉከ ንሕናቱ፣ እሊ ሁወ ጀኑብ አልበሕር አልአሕመር። የብደእ ምን አልየመን ወአዘ ሙምክን መንጠቀት ጂዛን እንደ አቴከ ዲቡ፣ እሊ ህየ ጃዛን፣ እለ እንደ አቴከ ዲቡ፣ እስክ እለ መናጥቅነ ናይ ኤረትርየ ወእስክ ትግራይመ በጽሕ ወአምሐራመ ምሽክለት ኢኮን የኒ። እሊ ታሪክ ቱ ጠብዓን። ወከልፍያት ናይ ታሪክ የኒ ምሽክለት ኢኮን፣ ሙምክን አሽተርክ ዲቡ ወሙምክን አክተልፍ ዲቡ፣ አው ከማን ኩል ሐቴ ካይን ናዩ ለሀለ እግሉ ምሽክለት ኢኮን የኒ። ሐተ ታሪክ ለናይ አክሱም ለልትበህል፣ አክሱም ሙምክን እግል ኤረትርያ ትቀርብ ምን አዲስ አበባ ወለ ምን ጎንደር ያኒ። ታሪክ ናይ አክሱም አቅረብ ለኤረትርያ ያኒ። ፈታሪክናቱ። ላኪን አክሱም ታሪክ ናይናቱ እንደ ቤልና፣ አዜ ዲብ ትግራይ ሰበት ህሌት፣ ምን ትግራይ እንደ ወርኬነ እግል ንንሰአት እስክ ኤረትርያ ኢንብልኒ። ለአኑ ከላስ አዜ ዋቅዕ ጀዲድ ሀለ፣ ድወል ተአሰሰት ምን 100 ሰነ፣ 120 ሰነ፣ አዜ እግል ንቀይሩ ኢንቀድርኒ። ላኪን እተ ታሪክ እንደ ዶል እንደርሱ፣ አነ ዲብ አክሱም ለሀለ ያኒ ታሪክ ልግበእ ወሐዳረት ልግበእ ወገሌ እግልዬመ ከሰኒ፣ ያኒ ናዬቱ። ያኒ ናዬቱ፣ ማ ፊሀ ምሽክለ። ያኒ ዲብ የመንመ ለሀለ ናዬቱ። አዜ ሐተ እሊ ንግስተ ሳባ፣ ንግስተ ሳባ ልብሉከ ዲብ ኢትዮጵያ፣ ንግስተ ሳባ መን ተ አመርከ ሌከ? በልቂስ ተ። እሊ ህየ መሊከት ናይ የመን ለዐለት። Queen of Sheba ልቡለ በእንግሊዚ Queen of Sheba። ያኒ መዕናተ እሊ ሐተ እሊ ዘ ለኢትዮጵያ ልብሉከ ምኒልክ the second፣ እሊ ሁወ ዳግማዊ ምኒልክ ልብሎ፣ ያኒ ምኒልክ አታኒ። ጠይብ፣ ምኒልክ አልአወል መን ቱ ዶል ልብሉከ፣ ምኒልክ አልአወል አቡሁ ሰይድነ ስሌማን፣ ነቢየላ ስሌማን ቱ፣ ወእሙ የኒ በልቂስ ተ ልብሉከ፣ እሊ ህየ ንግስት ሳባ ልቡላ ቶም አመርከ። ፈብታሊ፣ አዜ ጠይብ፣ አዜ ጠይብ፣ ወጠይብ፣ ሐተ ዲብ ሱረት አልፊል ሀለ እግልከ ዲብ ቁርአን፣ አያም አብርሃ አልአሽረም እሊ ሁወ አብርሃ አልሐበሺ፣ እሊ ኩለ የመን ለሐክም ዐለው። ወሐር ለከዕበት ምን መከ እስክ የመን እግል ለአምጽአ ሐዘ፣ ለአነ ዐዱ ቱ የመን። ወሀዘ ረጁል፣ ያኒ፣ ዩዕተበር አብርሃ አልሐበሺ መዕሩፍ ቱ ዲብ ታሪክ፣ ያኒ። ፈአዜ እሊ አብርሃ አልሐበሺ ለሐክሙ ዐለ የመን እንደ ቤልከ፣ አዜ የመን ዲብ አክሱም እግል ነአትያ ወላ አዲስ አበባ እግል ነአትያ እንቀድር ኢንቀድርኒ፣ ኢገብእኒ። ላኪን ታሪክ ሙሽተረክ ሀለ ዲበ መንጠቀት፣ ማ ፊሀ ምሽክለ። እሊ ናይ ምስል ሶማል ለረብጠነ ታሪክ ሀለ፣ ምስል የመን ለረብጠነ ታሪክ ሀለ፣ ምስል ስዑድያ ለረብጠነ ሀለ፣ ምስል ኢትዮጵያ፣ ምስል ትግራይ፣ ምስል ሱዳን፣ እሊ ኩሉ ተዋሪክናቱ። እሊ ብጃ ወእሊ ምን ትርኢመ በርዱ እምትዳዳት እስክ ሐላይብ በጽሕ ያኒ። ፈእሊ ኩሉ ሽዑብ ሙሽተረከ ወታሪክ ሙሽተረክ ለብዲቡ ቱ። አልሐምዱሊላህ፣ ሙሽክለት ኢኮኒኒ። ወእሊ ንሕነ ሙምክን ነሕተፍል ቢሁ ብሸክል ጀሚል፣ ያኒ ኩለነ ከሙሽተረካት አብናእ እቅሊም አልቀርን አልአፍሪቂ ሓጃት ምነ ትጀመዐነ ታሪክ ሀለ እግልነ ንብል፣ ሰቃፈት ሀለ እግልነ ንብል፣ ሉጋት ሀለ እግልነ፣ እሊ ኼር ቱ። ላኪን እንተ እግል እሊ ሙሽተረካት እግሉ እንደ ቀተልከ፣ እሊ ናዬቱ፣ አናቱ አጋዝያን፣ ታሪክ አጋዝያን ናዬቱ፣ ታሪክ አክሱም ናዬቱ ወገሌ ዶል ትብል፣ እሊ ገብኢነ አስለን፣ ያኒ፣ በሐር ሐተ አክሱም እብ ሪሰርች ምን ትርእየ ሙምክን አቅረብ ሙምክን እግል ኩናማ ትገብእ ምን ትግርኛ ወምን ትግራይ፣ ያኒ። ወቀድ ተኩን አቅረብ ሙምክን ሐተ ልሳሆ፣ ያኒ፣ ለአኑ፣ አው ከማን ሐተ ለትግሬ። ለአኑ ኢላህ ናይ ዐስከር ለዓብዶ ለዐለው ትግረ ቀደም እስላም ደይላቱ፣ ወፊ ቀዲም ዘማን፣ ረቢ ናይ ዐስከር አው ከማን ኢላህ ናይ ዐስከር ዐለ እግሎም፣ ርኢከ። ፈለጥቁስ ወለ እሊ ለዐላማት ለህሌ ዲቡ፣ ምስል፣ ብዙሕ ምስል እሊ ነአዘ ለሀለ ናይ ትግራይ ወላ ናይ ትግርኛ ብዙሕ እርትባጥ ኢትረ ዲቡኒ። ያኒ ሙክተልፍ ቱ ተማመን ያኒ። ላኪን ፊ ነፍስ ልወቅት፣ ምሽክለት ኢኮኒኒ። ያኒ እሊ አካዲሚ ቱ። ያኒ አዳም ብሑስ ወድራሳት እንደ ወደ ለሐቃይቅ ከርየ ወሐር ለሐቃይቅ ያኒ ማ ምሽክለ፣ እግል ኩለነ ትጀምዕ ትገብእ ፊ ልጋልብ ወኢጀምዐታነመ ምን ገብእ በርዱ ከጅዙእ ምን ተእሪክ ንርእዩ። ያኒ አዘ ዲብ ብሪጣንያ ምን ትርኤ ታሪክ ናይ ሮማን ሀለ። ላኪን አዘ ብሪጣንይን ሮማንይን ኢኮኒኒ። እት ከረ ሊብየ ምን ገይሰ፣ አዘ ከረ ሊብየ፣ አሳር ናይ ሮማን ሀለ፣ ከረ ቱንስ ወሊታት ለመናጥቅ እሊ ናይ ሽማል አፍሪቅየ ዶል ገይስ፣ አሳር ሀለ። አስክ ከረ ሱርየ ወገሌ ዶል ገይስ ናይ ፊኒቅይን ወቤዛንትይን ወሊታት እሉ ኩሉ አሳር ብዲቦም ጀኑብ አውሮፓ ያኒ። ላኪን አዘ ለሽዑብ ዲቡ ተዓይሽ፣ ሮማንይን ኢኮኒኒ። አዘ ከረ ሊብየ ዶል ገይስ በርበር፣ ዐረብ ወገሌ ትረክብ ዲቦም ማዕነት አመርከ። ላኪን ለአሳር ለዲቡ ለሀላ ጻብጣሙ ቶም ከአሳር ታሪክያት፣ ሐዳራት ቀዲመ ዲብለ ክም ዐለት ቀርኡ ያኒ ወለርኡ ወአዳም ከማን ገይስ ሲያሐት ልርእዩ ወደርሱ ያኒ አመርከ። ፈዐሸን ኪደ፣ እሊ ለአፍካር እሊ ለአውሃም ለለመጡ፣ ሚስፕሌስ ወዱ፣ ለአኑ፣ ሚስረፕሬዘንት ሰበት ወዱ፣ እሊ እግል ኢልግባእ፣ አዳም ለታሪክ የን እክል ሕድ እግል ልክረዩ እግል ልቅደር ብዲቡ። ግዕዝ ሚ ቱ፣ አግአዝያን ሚ ቱ፣ ታሪኩ ሚ ቱ፣ ካትባሙ ቶም በርዱ ብዝሓም ውላድ ኤሪትርይን ለዲብ ታሪክ ለድራሳት ለዋድያም ሰኒ ዋድያ ወትሩቃሙ ቶም። ወሐር ለሚዘት ከማን ንሕነ እሊ ታሪክ ናይ በይነ ሰበት ኢገብአኒ፣ ንሕነ ብዙሕ እሊ ብነ፣ ያኒ መራጅዕ ብዙሕ ብነ፣ ያኒ ዲብ የመን ህሌት መራጅዕ፣ ዲብ ጀኑብ ስዑድየ ህሌት መራጅዕ፣ ዲብ ከረ ሱዳን ሀለ፣ ወሐተ ዲብ ኢትዮጵያመ ለሀለ፣ እሊ ኩሉ መራጅዕና ቱ ርኤከ፣ ከሙስተፊዲን ምኑ ንሕነ። ፈለተፈረህና ለቡነ አዳም እግል እሊ እንደ ነስአ፣ ናዬቱ እንደ ቤለ እግል አዳም ብዕድ እግል እኩይ እግል ኢደሐው ገብአ፣ እብሊመ እግል ተብጥሩ ቀድር ፍክርየን ማዕነቱ። ሳልሰይት፣ ያኒ፣ አዘ ለሜልና ሚ ተ፣ አወለን አልውሕደ አልወጠንየ፣ አይ መሽሩዕ ናይ ፍትነት ለመጽእ፣ ኩል አዳም ምስል እንደ ገብአ፣ ሐተ እንደ ገብአ፣ እሊ ገበይ አለብካን እግል ሊበሎ እግል ልቅደር ብዲቦ። ለፈታን እስሌማይ ሐው ገብአ፣ ለእስላም ቀደም ለክስታን እንደ በጥረው፣ ብጠር እግል ሊበሎ እግል ልቅደሮ ብዲቦ። ለፈታን ክስቴናይ ሐው ገብአ፣ በርዱ ነፍሰ ሸይ፣ ለክስታን እንደ በጥረው፣ እንደ ቀንጸው፣ ብጠር እግል ሊበሎ ብዲቦም፣ ያኒ። ፈእሊ ቱ ለቅየም ናይና፣ እሊ ነምበር 1 ቱ። ረቅም 2፣ ፍክርየን፣ ያኒ፣ ታሪክ ናይነ ሚ ቱ ለአስሊ፣ ታሪክ ናይ ዘማን ልግባእ፣ ቀደም ኤሪትርያ ለዐለ ልግባእ፣ ወሐቆ ኤሪትርያ ትከወነት ሰነት 1889 ምስል እስትዕማር ኢጣልያ፣ ሐቆሁ ለመጽአ ታሪክ የን በርዱ እሊመ ተልህየ ኢኮኒኒ። ስክ ተሕሪር ኤሪትርያ ሰነት 91 ለዐለ፣ ወሐቆ 91 ስክ አዘ 30 ሰነት አዳም ትትቃተል ወትትአሰር ወትትሓረድ ዲቡ ለህሌት፣ ትልህየ ኢኮኒን፣ እሎም ውላድ ሩሕ ቶም፣ እሎም ውላድ ሰብ ቶም፣ እሎም ውላድ አበጅ ናይ አጀኒት ቶም፣ እሎም ሰብ ናይ አንስ ቶም፣ እሎም ሐዋት አንስ ሰብ ተን። ያኒ እሊ ኩሉ አዳም ተድሕያት ለወደ ለሀለ ትልህየ ኢኮኒኒ። ፈሊመ በርዱ እግል ነአምሩ ብና፣ ወእብሊ ሰበብ አይ መሽሩዕ ናይ ፍትነት ለመጽእ፣ ፍትነት ናይ ቀቢለት ትግባእ፣ ናይ አውራጃ ልግባእ፣ ናይ ዲን እግል ልትረፈድ ብዲቡ። ፈእሊ ቱ። ወሐር ለሳልሰይት የኒ አልመሽሩዕ አልወጠኒ። ሚ ቱ ለልመሽሩዕ አልወጠኒ? ያ ጀማዐ፣ ንሕነ ኤሪትርየ ለነሐዝየ ዮሐንስ ቱ ወላ ዓድል ቱ ኢኮኒኒ። ላ፣ ንሕነ ለነሐዝየ ለድስቱር ናይ ኤሪትርየ እግል ኩለነ ለመስል፣ ያኒ እግል ኩለነ ለመስል፣ ኩሉ ድያናትና ወኩሉ ተቃፋትና ወኩሉ ቀባይልና ወኩሉ አውራጃታትና ለንመስል ድስቱር እንደ ወዴነ፣ ከፎ ነሐክመ ለዐድና ምስል እንደ ገአናተ። እሊ ሐቆ ወዴነ ወስያደት ናይ ቃኑን ወዴነ ምን ገብእ፣ እሊ ቱ ለመሽሩዕ ለኸላስ ለአዳም ለለሐዝዩ። ሐቆሁ ምስል ጂራና ትግራይ ልግብኦ፣ አምሐራ ልግብኦ፣ ወላ ኢትዮጵያ ኩለ በዐባየ ከፎ ንትዓመል፣ ይህን ምሽክለት አለብና። ንሕና ሸዐብ ሰላምና ነሐዜ። በዲርመ ንሕና መረብ እንደ ተዓዴነ ጋይሳሞም ኢነአምር እግል ኢትዮጵይን። እለ ህቶም መጽኦነ ወዶል ቃተሎና ዲብ ዐድናቱ እንዲኮን ለጌስናሁ ለመሽሩዕ ናይ ግያስ አዲስ አበባ፣ ላኪን ይዐላነ አስለን ኤሪትሪይን ይዐተደውኒ። ዜመ ምን ገብእ እግል ኢትዮጵይን ንሕነ ለርሳለትነ እግሎም፣ ምን ትግራይ ልግበኦ ወለ ምን አምሐራ ወኩለ ኢትዮጵይን ንሕነ ኩለነ ሐው ንሕነ። ወኩለነ ሸዐብ እለ መንጠቀት ንሕነ። እንቱም ኢተግዕዙኑ፣ ንሕነ ኢነግዕዘኩምኒ። ላኪን ምስል እነብር ዲበ፣ እንቱም ኼር ሀለ ዲብኩም ወንሕናመ ኼር ሀለ ዲብነ። እለ ኼር እንደ ትሻረክነ ወእንደ ትባደልነ፣ ምስል እግል ንንበር እንቀድር። እለ ርሳለት እለ የን ኩሉ ለአዳም ልትከበተ። ኩሉ ለሸዐብ ናይ ትግራይ ልግባእ፣ ናይ አምሐራ ልግባእ፣ ኩሉ ለሸዐብ ናይ ኦሮሞ ወናይ ኤሪትርያ ወናይ ጅቡቲ ወሶማሉ፣ ሱዳኑ፣ እለ ሊፈቴ ወእለ ሊለሐዜ ሀላኒ። ኢዘን ሰብለ ፍትነት ኩሎም ዳይመን አቀልያት ቶም። እብሊ እንዴ ወዴከ ከማን እግል ተሓስሮም ቀድር ማዕነቱ ቱ። ፈንሕነ እሊ ለነሐዝየ አልመሽሩዕ አልወጠኒ። እሊ እዕላም እንቱም ለትወጅሁ ለህሌኩም ወእሊ ኩሉ እብ ኢንተርኔት፣ ሶሻል ሚድያ ወኩሉ ለገብእ ለህለ ንዳላት፣ እሊ ኩሉ እግል እሊ አርድየት ከልቅ ሀለ። ወእንሻአላህ ረቢ ዲብ አድሕድ ለአዳም ለዑቀላእ ምስል እንደ መጸው፣ እብሊ መሽሩዕ እሊ እግል ልሽቀው ወዐድነ ሄኒ ዲብ ሸዕበ እግል ተቅብል፣ ዲብ እደ ሸዕበ እግል ተቅብል። ምን እለ እደ ጭፍረ ናይ ህግደፍ ምኖም እንደ ፈግረት፣ ጭፍረ ናይ ኢሰያስ ምኖም እንደ ፈግረት እተ ሸዕበ እግል ተቅብል። ሸዕብ፣ ስያደተ ሸዕብ መዕና እተ ኩርሲ ለልትገሴ እግል ልሕከም ለሸዕብ ለልሐረዩ ገብእ። ቆጽሊ ለዘንበረሉ ልብሎ። ትግርኛ ከማን ሐተ ዲብ ባይቶ ረኢከ ጭቃ ዐዲ እግል ልግባእ አው ከንቴባይ እግል ልግባእ ለሸዕብ እግል ልርደ እግሉ ብዲቡ። ወእግለ ሸዕብ ቱ ለከድም ከማን። ካድም ናይ ሸዕብ ቱ። فبالتالي نفس الشيء برضو ሓክም ናይ ሸዕብ ለልትበህል ዲብ ኤሪትሪያ ፓብሊክ ሰርቫንት፣ ያኒ اللي هو معناها ሸዕብ ለከድም እግል ልግባእ ብዲቡ። እሊ ቱ ለለትሐዜ ወዲብ እሊ መሽሩዕ እሊ፣ ያኒ እብ ውዱሕ እንደ ከሬከ እግሉ ሸቄ። ሸባብነ ለህለው አዜ ዲብ ከደን ለህለው አዜ ሽወየ ለልትከሸሾ፣ እግል እሎም ሄኒ አሀመ ሺ አወል ሓጀት፣ ያ ጀማዐ፣ እንቱም እሊ ኩሉ አላፍ አልአምያል፣ እሊ ኩሉ ዐዛብ እንደ ርኢኩም፣ እሊ አውሮባ ወአምሪከ ወዐዶታት አውስትራልያ ወብዕድ ባጽሓም ህሌኩም። አዜ ለተትሐዜ ምነ ሀገጊት ወእሊ እንደ ርኢኩም፣ አወል ሓጀት ዲብ ድራሰት ወዲብ ሽቁል ረክዞ ወነፍስኩም ከውኖ። ለአኑ፣ ሀጌከ ምን ገብኡ እሊ ሸባብ ፍረስ ለህለ አዜ ዮም፣ ፈጅር ሐልፈ ምን ገብእ ኢለዐሩ ቡኒ። አመርከ፣ ለአኑ እለ አውሮፓ ትርእየ ሌከ፣ ዶል ፈቅር መጽእ ወዐጣለት ዶል በዝሖ ምን ሽቁል ዶል በጥር ለአዳም አጅነቢ ለአቤ፣ ያኒ ልፍገሮ እግል ነስክ ልብሉከ ምን ዐዶም። መዓኑ ሙምክን 30 ሰነት ወዶል 40 ሰነት እምበር ዐድከ ጸብጠከ አለቡኒ። ፈብታሊ ሸባብነ ኩሎም ክስታኖም ወእስላሞም ድራሰት ዲበ ረክዞ ቀደርኩም ምን ገብእ፣ ወድራሰት አካዲምየት ሒለተ ለአለብኩም ሄን ሽቁል ዲቡ ረክዞ። ከውን ነፍሰኩም ማልየን ወናይ ምህነት ሽቁል እንደ ትትዐለሞ ወክነ ነፍስኩም ቅደሮ። ሐቆሃ ዲብ ሲያሰት ትትሃገው፣ ዐድኩም ሳዕዶ፣ ነፍስኩም ሳዕዶ፣ ወምሽክለት አለቡን። ያኒ ሐተ እስትስማራት ወዱ፣ ሐተ አሕዛብመ ሲያስየ እንደ ገብኩም እብ ሰላዲኩም እንደ አቴኩም ዐድኩም ተሐክሞ ከማን ምሽክለት አለቡን። ዋይ ኖት? ያኒ ፊ ናስ ከሲሪን ዲብ ሩዋንዳ ለሐክሞ ለህለው ዮም ከረ ፖል ኪጋሜ ዲብ ዩጋንዳ ለዓይሾ ዐለው። ዲብ ዩጋንዳ ላጅኢን ዐለው፣ ዓይሾ ዐለው። ወሐር አዜ ዮም ረአዮም ሑካም ናይ ዩጋንዳ ጋብአም ዐለው ሰበት ናይ ሩዋንዳ ሰበት ተዐለመው ወትመከነው ያኒ። ፈንሕናመ አዜመ እሊመ እግለ ሸዐብና እግለ ሸባብና እግል ኢሸውሸር አወል ሓጀት ተርኪዝ ዐለ ተዕሊም ወተድሪብ አልሚሀኒ። ወሐር ዲብ ሽቁል ወበት ቀድረ ነፍስከ ሐቆ ከወንከ፣ ዐድከ ትከውን፣ ዐድከ ሐቆ ከወንከ፣ መዕናሃ ሸዐብከ ከወንከ ወሳዐድከ መዕነቱ። ሓይሳም መተንስየትና፣ አህዳፍ ትግራይ ትግርኛ ወአጋዝያን ቀዲሙ ወሐዲሱ ዲብ ሶሻል ሜድያ ልትረኤ ለሀለ ክላፍ ኤረትርዪን፣ እት ስያደት ወጠን ለሰብቡ መደረት ሐንቴ ለትብል አርእስ፣ መለሀይነ ዓድል ሳልሕ ምስል እስታዝ ዐብዱረሕማን ሰይድ ለወደየ መቃበለት ሳልሳይ ክፋል ዲብ ለታምም ሀላ። ራብዓይ ወነደጎበ ክፋል እተ ትመጽእ ሳምን እግል ልትቀደም እግልኩም ቱ። መታብዐትኩም ነሐምድ። ሰገናይ ነዊሕ ክሳዳ፣ ስብ መርቢት ቆንጂኦ ካይዳ፣ ተጻዋሪት ሽግር ዘይኸብዳ፣ ሓብሩኒ፣ ሓብሩኒ እንደው ኣበያ ኸይዳ። ምልምለይ ሕብሩ ከደራይ፣ ድርብ ሓሞት ጎልጎል ዓራዳይ፣ ጎነይ ነይሩ ውዕል ወምሳይ፣ ኣበበለይ፣ ኣበበለይ፣ ትምሳይ። ዝፈሸለ፣ ኣብ ዓውደ ኲናት ኮይኑ ዝደበለ፣ የማይ ቀይሕ ሓወይ ዕሸለ፣ ኣብ ዓውደ ኲናት ኮይኑ ዝደበለ፣ ካብታ ብራሻ ዝተኻፈለ፣ ቃል በእወኒ ክንፈላለ። ዘብጃ ቁናኖ ታደናኒቶ፣ ቅድሚ ኩልና ሃጃም ትፈቱ። ዘብጃ ቁናኖ ታደናኒቶ፣ ቅድሚ ኩልና ሃጃም ትፈቱ። ለጋስ ምኽሪ ወትሩ ትፍቶ፣ ኣይረኸብክዋን ደሓን ትእቶ። እቶም ተዋዘይቲ የዕሩኽ ሰለስተ መተዓብይቲ ካብ ቀደም ታተ ዘይፈላለዩ በርሀ ጸልመተ ሓደ ክነው ኣበለው ኣበሎ ቤላ ሕቶይ መልሱ ኣነ ክምልስ ዘይተመለሱ በዓል ዮማይ በዓል ሰገናይ ሓሊፎም ድዮም ወይ ዝዓለም ግናይ። ሰገናይ ነዊሕ ክሳዳ፣ ስግሚ ርግቢት ቆንጆ ካይዳ፣ ተጻዋሪት ሽግር ዘይኸብዳ፣ ሓብሩኒ፣ ሓብሩኒ እንዶ ኣበያ ኸይዳ። ምልምለይ ሕብሩ ከደራይ፣ ድርብ ሓሞት ጎልጎል ዓራዳይ፣ ጎነይ ነይሩ ውዒሉ ወምሳይ፣ ኣበይ በለይ ናበይ ከይዱ እቲ ምሳይ። የማይ ቀይሕ ሓወይ ዕሸለ፣ ኣብ ዓውደ ኲናት ኮይኑ ዝደበለ። የማይ ቀይሕ ሓወይ ዕሸለ፣ ኣብ ዓውደ ኲናት ኮይኑ ዝደበለ። ካብታ ብራሾይ ዝተኻፈለ፣ ቃል ዘእተወኒ ከይንፈላለ። ዘብጃብ ናኖ ታደናኒቶ፣ ቅድሚ ኩልና ሃጃም ይፈቱ። ዘብጃብ ናኖ ታደናኒቶ፣ ቅድሚ ኩልና ሃጃም ይፈቱ። ለጋሲት ምኽሪ ወትሩ ትፍቱ፣ ኣይረኸብክዋን ነዚ ደሓን ትእቶ። እንታ በዓል ዝና ዝወዓልካ ናቡ፣ ኣበይ ደኣ ኣበለ ዘይተመልሰ ገጹ፣ ዝተሃንጸ ኩሉ ግንባሩ ክስዕሞ፣ ምሳኻ ዘይመጸ ገጹ ዝሕሰሞ። ብመስዋእትነትኩም ኣትሪርና ረጊጽና፣ እዚ ተሓጒስና፣ እቲ ግን ጉሂና፣ ዘይከኣል ኮይኑ ክልቲኡ ደሊና፣ ዘለኣለማዊ ዝኽሪ ንስዋኣትና። ሀይታመት ተንስየትነ ናይ ዮም በርናምጅነ እግል ነአትምም፣ አክባር እግል እድገም እግልኩም። ሕኩመት ኤረትርያ ምስምሳ እንትሻር ኮሮና ቫይረስ ምን እትሓድ አውሮፓ ረስሚ ሰዳይት ክም ጠልበት፣ እግል ኦሮት ምን መስኡሊን ስያሰት ካርጅየት ናይለ እትሓድ ሉዘር ጃሽክ እንዴ አሸረት፣ ወካለት አክባር ኢዩ ኦብዘርቨር ሐበረት እት ልብል ሬድዮ ኤሪና ሻርሕ ሀላ። ለወካለት አክባር ክመ ሐበረቱ፣ እትሓድ አውሮፓ እት አስመራ ምን መክተቡ ፈትሕ ወሐር፣ ዲብ እለን ለሐልፈየ 25 ሰነት ሕኩመት ኤረትርያ ረስሚ ሰዳይት ጣልበት ምኑ ክም ኢኮን፣ ወእሊ ጠለብ እሊ ናይ ሰልፍ ክምቱ ተአመረ። እትሓድ አውሮፓ ላኪን፣ እተ ሐልፈየ ሰኖታት እግል ሕኩመት ኤረትርያ አምኣት ሚልዮናት ለልትዋገም ሰዳይት ዐማር ወደ ክመ ጸንሐ ወሳይቅ ናይለ እትሓድ ለሐብር። ኤረትርያ ምስል አቶብያ ሰላም ወዴኮ ምን ቴለት ወሐር፣ ምን ሚናት ኤረትርያ እስክ አቶብያ ለተአቴ ገበይ እግል ትሸቄ፣ እትሓድ አውሮፓ ሐድ 20 ሚልዮን ዩሮ ለወደየ ሰዳይት፣ ምን አንፋር በርለማን ወአንፋር መትጻገት ሕቁቅ ልእንሳን መዓረደት ሱድፍታ ክም ዐለት ለልትፈቀድ ቱ። እትሓድ አውሮፓ፣ እግል ሕኩመት ኤረትርያ እብ ኪደት ሕቁቅ ልእንሳን እት ለአትዐገባ፣ እብለ ህዬ ሰዳይት ዐማር እት ወዴ እላ ጻንሕ ቱ። ሕኩመት ኤረትርያ፣ እት ቅድየት ሕቁቅ ልእንሳን ምስል እትሓድ አውሮፓ ኢመፋሀመት ሰበት ጸንሐት እላ፣ ለእግል ሕኩመት ቅሩር ለዐላ 30 ሚልዮን ዩሮ እስክ ሱዳን እግል ልትለአክ ክም ቀረረ፣ ዎሮት ምን መስኡሊን መፈወድየት ናይላ እትሓድ እት ሽኡን ሰዳይት ዐማር ሐበረ። እትሊ ወቅት እሊ፣ እንትሻር ኮሮና ቫይረስ እት አፍሪቅያ እጅሩያ ለሀላ መደረት እቅትሳድ ወእንሳንየት፣ እትሓድ አውሮፓ እግል ድወል ቀር አፍሪቅያ አምኣት ሚልዮናት ዶላራት ለሀይብ እት ህላ፣ እግል ኤረትርያ ወሱዳን በነን እንዴ ፈንተየን ምና ህያብ እትሩፈን ሀላ። ዝያድ ኩሉ አቶብያ፣ ምስል እንትሻር ኮሮና ቫይረስ እበ ልትጻበጥ ዝያድ ሰር ቢልዮን ዶላር ሰዳይት ራክበት ህሌት። ሕኩመት ኤረትርያ፣ እብ ምስምሰ ኮሮና ቫይረስ ምን እትሓድ አውሮፓ ሰዳይት ጥልበታ፣ ምስል ለእትሓድ ዕላቀታ እግል ተአስኔ ምን ሐዜት ቱ እት ልብል ተቃሪር ኢዩ ኦብዘርቨር ሻርሕ ሀላ። ሰላም የኩንካ፣ አይ ሰላም ተስከረቢ። አንግን ኩረሳ ደቢዊቲ ለሳገሪ። ሰብሰብ ዝኾነ ከወፌ ለኽኮ ዓይቦ እንደሪ። ሰላም የኩንካ፣ አይ ሰላም ተስከለብሪ። አንግን ኩረሳ ደቢዊቲ ለሳገሪ። ሰብሰብ ዝኾነ ከወፌ ለኽኮ ዓይቦ እንደሪ። እት ቋል ደንለ ምን ግርኢት ኩጃር፣ ከም ከም ሰለገት ኩን አጀል አኩን ሽኻር፣ ዳም ቂረ ቀመት ሸኽሊኒ እበኩ ተፈላልዝ። ውርዙይ ሰምረ ጎሊል እሙር ሰምረ ኮሪ እልዊት ኢል ይገና፣ ራስ ገምረም በሲ ግም ኮሪ ዐገና። ንር ንር ክስክስ ባለር ግን ወርቀት ሸፉን ኩሰና። ወገነማ ይራኹን ይመግርም ህምበቲ፣ ኩስል ኢረን ርታቦት ኩስምዳ ሸረት፣ የማን ሩቕ ሃዲ ግን አበ ዘመዛቲ ዝረቲ። አምር ባረፊ ኩላ ኩላኒ ጀኸሪት፣ ይመኒል ከብቲቲ ላር ፍርቱ ተኸሪት፣ ለአኽለር አመት እንገውት ጽኑኽ ጋህፈት ክምኤው ሰኸሪ። ፋርስ ኩረያ አግነድ ሐበን ወእትስተ ኩሌ፣ ኤማን እንገኽ ጅንዲራ ግሮ ቅርባ ኩሌ፣ ነጊር ሰናኾ እገሽኩ ቃል ኩሌ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።